ܩܕܣܐ، ܝܩܝܪܬܐ ܘܝܩܝܪ̈ܐ، ܡܫܘܚܬܝ ܐܝܐ ܕܝܠܗ ܬܚܘܬ ܟܘܢܝܐ ܢܛܘܪܐ ܕܟܪܡܐ، ܦܝܫܐ ܝܠܗ ܕܒܝܚܬܐ ܩܐ ܕܐܢ ܐܚܘܢܘ̈ܬܢ ܘܚܬܘ̈ܬܢ ܐܬܘܪ̈ܝܐ ܕܝܢܐ ܓܘ ܐܬܪܐ ܕܐܬܘܪ. ܟܠ ܕܘܟܬܐ ܕܗܘܝܐ، ܡܢ ܕܫܬܐ ܕܐܘܪܡܝ ܗܠ ܕܫܬܐ ܕܢܝܢܘܐ، ܗܠ ܐܘܚܕܢܐ ܕܚܒܘܪ ܘܗܠ ܛܘܪ ܥܒܕܝܢ، ܟܠܝܗܝ ܐܢܝ ܟܫܝܪ̈ܐ ܘܟܫܝܪ̈ܘܬܐ ܕܒܢܛܪܐ ܝܢܐ ܠܟܪܡܐ ܐܬܘܪܝܐ، ܕܒܢܛܪܐ ܝܢܐ ܠܐܝܬܘܬܐ ܐܬܘܪܝܬܐ. ܐܝܐ ܡܫܘܚܬܐ ܦܝܫܬܐ ܝܠܗ ܟܬܝܒܬܐ ܩܐ ܐܝܩܪܝܗܝ، ܘܐܝܐ ܡܫܘܚܬܐ ܝܠܗ ܒܫܡܝܗܝ، ܡܐܝܟ ܕܐܡܝܪܝ، ܢܛܘܪܐ ܕܟܪܡܐ. ܒܥܕܢ ܣܝܒܘܬܝ ܘܕܠܐ ܫܠܡܘܬܝ ܛܪܕܝ ܡܢ ܐܬܪܝ، ܐܦ ܬܓܐ ܚܘܪܐ ܥܠ ܪܫܝ ܩܛܝܪܐ ܘܠܐ ܕܒܩ ܠܗܘܢ ܩܛܪܝ. ܐܢܐ ܠܐ ܥܪܩܢ، ܫܘܢܝ ܙܐ ܕܣܡܐ ܚܘܩܝ ܓܘ ܨܕܪܝ، ܠܐܟܐ ܝܘܢ ܝܠܝܕܐ، ܠܐܟܐ ܒܬ ܗܘܐ ܡܘܬܝ ܘܒܝܬ ܩܒܪܝ. ܐܕܒܝܬܐ ܡܣܘܦܝܐ ܐܝܟ ܚܕܐ ܗܝܡܢܬܐ ܡܢ ܒܒܝ ܩܬܝ، ܠܐܟܐ ܝܠܗ ܚܩܠܝ، ܐܗܐ ܝܠܗ ܟܪܡܝ ܕܝܝ ܘܕܒܢܝ̈ ܡܬܝ. ܐܢܐ ܠܐ ܥܪܩܢ، ܠܐܟܐ ܒܬ ܡܝܬܢ ܠܘܬ ܐܚܘܢܝ ܘܚܬܝ. ܝܪܬܘܬܝ ܐܝܐ ܘܠܝܬܐ ܬܠܝܬܐ ܩܕܡ ܒܪܘܢܝ ܘܒܪܬܝ. ܐܝܟ ܢܨܒܐ ܒܐܪܥܐ ܐܢܐ ܐܣܝܪܐ ܝܘܢ ܒܐܝܐ ܝܪܬܘܬܐ، ܐܢ ܦܐܫ ܥܩܝܪܐ ܩܛܥ ܘܪܝܕܐ ܘܒܡܚܝܐ ܐܝܬܘܬܐ. ܒܕܘܡܝܐ ܕܚܕ ܛܝܪܐ ܓܘ ܐܣܝܪܘܬܐ ܚܪܝܡܐ ܡܚܝܪܘܬܐ، ܗܕܟ ܒܬ ܡܝܬܢ ܚܕ ܡܘܬܐ ܣܪܝܐ ܕܠܐ ܒܣܝܡܘܬܐ. ܕܝܬܝ ܩܕ ܟܬܒܢ ܩܐ ܒܪܬܝ ܚܠܝܬܐ ܘܒܪܘܢܝ ܓܢܒܪܐ، ܕܠܐ ܣܪܒܝ ܠܫܡܝ ܒܗܦܟܐ ܕܐܗܐ ܡܢܕܝ ܫܩܠܝ ܫܘܒܗܪܐ. ܕܡܢ ܛܘܗܡܐ ܪܡܐ ܕܣܪܓܘܢ ܘܣܢܚܪܝܒ ܘܐܫܘܪ ܢܝܪܪܐ، ܘܡܢ ܢܦܠ ܬܒܝܠ ܦܐܫ ܬܘܬܒܐ ܘܡܛܠܩ ܐܝܩܪܐ. ܗܕܟ ܒܬ ܟܬܒܝ ܥܠ ܟܐܦܐ ܕܩܒܪܝ ܒܣܕܪܐ ܕܚܘܬܡܐ، ܠܐܟܐ ܢܝܚܐ ܝܠܗ ܚܕ ܒܪܘܢܐ ܕܐܬܘܪ ܪܚܘܡܐ ܕܫܠܡܐ، ܢܛܘܪܐ ܕܟܪܡܐ، ܕܒܚܢܐ ܕܚܝ̈ܐ، ܚܫܝܚܐ ܪܘܡܪܡܐ، ܥܠܗ ܒܬ ܨܡܚ ܙܠܓܐ ܩܕܡܝܐ ܒܙܪܩܬܐ ܕܐܝܡܡܐ. ܢܛܘܪܐ ܕܟܪܡܐ، ܕܒܚܢܐ ܕܚܝ̈ܐ، ܚܫܝܚܐ ܪܘܡܪܡܐ، ܥܠܗ ܒܬ ܨܡܚ ܙܠܓܐ ܩܕܡܝܐ ܒܙܪܩܬܐ ܕܐܝܡܡܐ. ܘܗܪ ܗܕܟ ܒܫܩܠܢ ܠܐܝܐ ܐܦܬܐ ܕܒܪܟܢ ܫܢܬܐ ܐܬܘܪܝܬܐ ܩܐ ܟܠܘܟܘܢ ܘܩܐ ܟܠܝܗܝ ܐܬܘܪ̈ܝܐ ܕܬܒܝܠ، ܘܗܘܝܬܘܢ ܪܒܐ ܒܣܝܡ̈ܐ. ܡܡܠܠܐ ܕܚܘܬܡܐ ܦܩܕ ܠܗ ܩܬܢ ܡܝܩܪܐ ܡܝܟܐܝܠ ܡܡܘ. ܐܪ̈ܚܐ ܝܩܝܪ̈ܐ، ܐܕܝܐ ܫܘܬܦܘܬܐ ܘܐܢܝ ܕܐܬܝܐ ܝܢܐ ܡܢ ܪܚܩܐ ܘܩܘܪܒܐ ܠܐ ܝܢܐ ܗܕܡ̈ܐ. ܐܝܩܪܐ ܩܒܠ. ܐܚܘܢܘ̈ܬܝ ܚܬܘ̈ܬܝ، ܒܥܝܢ ܡܕܥܢ ܠܘܟܘܢ ܚܕ ܡܢܕܝ. ܫܢܬܐܝܬ ܝܣܩܢ ܗܘܐ ܗܡܫܐ. ܐܗܐ ܫܢܬܐ ܡܪܝ ܐܢܐ ܒܬ ܦܝܫܢ ܐܚܪܝܐ. ܗܘܝܢ ܩܕܡܝܐ ܘܒܬ ܦܝܫܢ ܐܚܪܝܐ. ܘܕܗܘܐ ܐܚܪܝܐ ܟܐ ܦܐܫ ܩܕܡܝܐ. ܐܝܓܗ ܐܝ ܚܕ. ܕܬܪܝ، ܕܘܙܘܬܐ، ܡܢܕܝ ܒܥܝܢ ܐܡܪܢ ܝܠܗ. ܗܠܒܬ ܐܢ ܐܣܩܢ ܠܕܐܗܐ ܡܪܗܘܢܐ، ܠܕܐܗܐ microphone ܬܒܪ. دقيقة ܠܐ ܡܛܝ. ܒܘܬ ܗܕܐ ܒܥܝܢ ܓܕܡܢ ܐܢ دقيقة ܕܐܝܬ ܗܘܐ ܠܝ ܩܕܡ ܥܕܢܐ، ܒܠܟܐ ܚܕ ربع ساعة. ܒܠܟܐ. ܚܕܟܡܐ ܡܟܒܪܚ ܠܘܟܘܢ ܩܕ ܡܨܚ ܗܡܙܡܚ. ܒܥܝܢ ܫܪܚ ܕܐܗܐ ܦܨܠܐ. ܪܒܝ ܩܫܐ ܗܡܙܡ ܠܗ ܪܒܐ ܡܢܕܝܢ̈ܐ ܒܣܝܡ̈ܐ ܒܠܫܢܐ. ܘܐܝܟ ܕܝܕܥܝܬܘܢ، ܐܢܐ ܟܒܝܪܐ ܝܘܢ ܓܘ ܕܐܗܐ ܠܫܢܐ. ܡܩܕܡܐ ܗܘܝܐ ܝܠܗ ܩܬܝ. ܒܣ ܠܫܢܐ ܠܐ ܒܥܝܢ ܗܡܙܡܢ. ܒܣ ܐܘ ܕܦܪܡܝ ܠܗ، ܒܬ ܡܪܘܝ ܠܗ، ܗܘ ܕܠܐ ܦܪܡܝ ܠܗ ܒܬ ܡܛܠܝ ܠܗ. ܗܝܓܗ ܠܐ ܒܥܝܢ ܚܕܟܡܐ ܡܢܘܟܘܢ ܡܛܠܢ ܠܗ، ܓܪܒܢ ܗܡܙܡܢ ܒܦܫܝܛܘܬܐ. ܝܪܚܐ ܕܚܘܒܐ ܘܚܕܘܬܐ، ܝܪܚܐ ܕܦܩܚܐ ܘܩܝܢܘܬܐ، ܪܡܙܐ ܕܚܝ̈ܐ ܘܒܪܝܘܬܐ، ܕܪܢܝܐ ܚܕܬܐ ܘܫܠܝܘܬܐ، ܬܓܐ ܕܟܝܢܐ ܘܕܟܝܘܬܐ، ܨܘܪܬܐ ܙܗܝܬܐ ܕܛܝܒܘܬܐ. ܐܗܐ ܝܠܗ ܢܝܣܢ. ܐܚܘܢܘ̈ܬܝ ܚܬܘ̈ܬܝ، ܗܠܒܬ ܗܘ ܕܗܡܙܡ ܒܘܬ ܝܪܚܐ ܕܢܝܣܢ، ܓܪܓ ܗܡܙܡ 12 ܢܘܩܙ̈ܐ. ܐܢܝ ܢܘܩܙ̈ܐ ܦܝܫܐ ܝܢܐ ܐܣܝܪ̈ܐ ܒܕܐܢܝ 12 ܝܘܡܢ̈ܐ ܕܙܘܝܚܐ ܝܢ ܥܐܕܐ ܕܢܝܣܢ. ܐܗܐ ܝܘܡܐ ܦܝܫܐ ܝܗܘܐ ܝܕܝܥܐ ܓܘ ܐܡܦܪܛܘܪܬܐ ܐܬܘܪܝܬܐ ܒܫܡܐ ܒܪܝܫ ܫܬܝܢ. ܒܪܝܫ ܫܬܝܢ، ܝܥܢܝ ܪܝܫ ܫܝܬܐ، ܪܝܫܐ ܒܪܝܫ، ܫܬܝܢ ܫܝܬܐ. ܝܥܢܝ ܠܐ ܝܠܗ ܚܕ ܚܒܪܐ ܡܚܪܝܐ ܩܬܢ ܐܕܝܘܡ ܕܝܘܚ ܐܡܪܐ ܒܪܝܫ ܫܝܬܐ. ܐܝ ܚܕ. ܟܐ ܡܙܝܚܝ ܗܘܘ ܒܝܗ ܗܠܒܬ ܓܘ ܗܝܟܠܐ ܕܐܟܝܬܘ، ܝܢ ܙܟܡܐ ܐܡܪܝ ܗܘܘ ܠܗ، ܘܒܠܫܢܐ ܣܘܡܪܝܐ ܟܐ ܐܡܪܝ ܗܘܘ ܠܗ ܐܟܝܬܝ ܙܝܓܘܪܘܟ، ܙܝܓܘܪܘܟ. ܗܠܒܬ ܨܠܘܝܬ̈ܐ، ܐܝܟ ܕܐܡܝܪܝ ܒܬ ܓܕܡܢ ܟܠ ܡܢܕܝ، ܡܬܚܐ ܕ5، 6 دقيقة. ܨܠܘܬ̈ܐ، ܣܘܓܝܬ̈ܐ، ܪܩܕܐ، ܙܡܪܐ، ܘܬܢܝܬܐ ܝܢ ܩܪܝܬܐ ܕܐܝܢܘܡܐ ܐܠܝܫ، ܕܝܠܗ ܡܥܢܝܐ ܕܝܗ عندما في الأعالي، ܝܢ ܣܦܪܐ ܕܒܪܝܬܐ. ܐܝܟ ܕܐܝܬܠܢ سفر التكوين. ܗܠܒܬ ܟܐ ܕܟܝ ܗܘܘ ܠܟܠ ܗܝܟܠܐ، ܐܝܬ ܗܘܐ ܬܠܬܐ ܐܪܒܥܐ ܗܝܟܠ̈ܐ ܕܟܝ ܗܘܘ ܠܗܘܢ ܕܝܠܢܐܝܬ ܐܟܝܬܘ، ܡܦܠܚܝ ܗܘܘ، ܬܢܬܢܝ ܗܘܘ ܠܗ ܕܣܡܐ، ܩܕܡܝ ܗܘܘ ܕܘܟܪܢܐ، ܕܒܚܐ، ܒܕܗܘ ܕܒܚܐ ܥܪܒܐ ܝܢ ܙܝܡܘܢ ܕܗܘܝ ܗܘܐ، ܟܐ ܫܝܦܝ ܗܘܘ ܐܢ ܓܘܕܢ̈ܐ ܒܕܗܘ ܕܡܐ، ܕܐܗܐ ܥܐܕܐ ܕܐܘܦ ܐܕܝܘܡ ܝܘܡܐ ܦܝܫܬܐ ܝܠܗ ܡܘܦܠܚܬܐ ܓܘ ܐܬܪ̈ܘܬܢ. ܡܥܢܝܐ ܕܝܗ ܡܘܕܝ ܝܠܗ؟ ܡܥܢܝܐ ܕܝܗ ܝܗܘܐ ܗܠܒܬ ܡܪܚܩܬܐ ܕܪ̈ܘܚܬܐ ܒܝܫ̈ܐ. ܘܗܪ ܒܕܗܝ ܥܕܢܐ ܟܐ ܗܕܪܝ ܗܘܘ ܡܝܚܕܝܬ̈ܐ ܩܐ ܕܐܢܝ ܟܠ ܕܟܦܝܫܐ ܝܗܘܐ ܡܢ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ. ܝܘܡܐ ܕ7 ܒܥܝܢ ܗܡܙܡܢ ܒܣ، ܝܘܡܐ ܕ7 ܝܗܘܐ ܚܕ ܝܘܡܐ ܕܝܠܢܝܐ ܕܓܢܗ. ܩܡܘܕܝ؟ ܬܡܐ ܡܘܕܝ ܥܒܕܝ ܗܘܘ؟ ܐܠܗܐ ܐܫܘܪ ܝܢ ܡܪܕܘܟ ܐܡܪܚ ܠܗ، ܟܐ ܛܫܝ ܗܘܘ ܠܗ ܓܢܗ. ܟܐ ܐܡܪܝ ܗܘܘ ܩܕ ܒܣܩܐ ܠܫܡܝܐ، ܘܐܢܐ ܡܢܕܝܢ̈ܐ ܣܩܬܐ ܠܫܡܝܐ ܐܝܬ ܪܒܐ ܛܘܦܣܐ ܐܠܗ، ܠܐ ܒܥܝܢ ܕܥܒܪܢ ܩܐܠܗ. ܗܠܒܬ ܗܘ ܦܪܨܘܦܐ ܕܐܬܝ ܗܘܐ ܫܩܠ ܗܘܐ ܫܘܦܐ ܕܐܠܗܐ ܡܪܕܘܟ ܝܢ ܐܫܘܪ، ܝܢ ܡܠܟܐ ܐܡܪ، ܟܐ ܗܘܐ ܗܘܐ ܚܕ ܒܠܒܠܐ، فوضى. ܟܐ ܗܘܐ ܗܘܐ ܚܕ ܒܠܒܠܐ، ܗܘ ܫܩܠ ܗܘܐ ܠܗ ܫܘܦܐ، فوضى ܪܘܒܝܐ ܡܨܚ ܐܡܪܚ ܠܗ ܒܠܫܢܐ ܐܬܘܪܝܐ. ܘܗܘ ܒܠܒܠܐ ܕܗܘܝ ܗܘܐ ܓܢܒܘܬܐ، ܩܛܠܐ، ܟܠ ܕܗܘ ܝܘܡܐ. ܗܠ ܥܕܢܐ ܕܪܡܫܐ ܕܥܪ ܗܘܐ ܐܠܗܐ. ܐܝܢܐ ܕܝܗܘܐ ܬܡܐ ܗܠܒܬ، ܠܐܟܐ ܐܝܬܠܗ ܚܕ ܡܥܢܝܐ. ܡܘܕܝ ܝܠܗ ܡܥܢܝܐ ܕܝܗ؟ ܡܥܢܝܐ ܕܝܗ ܝܠܗ ܡܙܒܛܬܐ، ܐܡܪܚ ܠܗ، ܚܘܟܡܐ ܕܒܠܒܠܐ. ܗܘ ܦܪܨܘܦܐ ܫܩܠ ܗܘܐ ܠܗ ܚܘܟܡܐ ܕܒܠܒܠܐ، ܒܥܐ ܡܙܒܛ ܠܗ. ܐܝܟ ܚܕ ܦܘܚܡܐ، مفارقة، ܥܡ ܚܘܟܡܐ ܡܛܟܣܐ، ܝܥܢܝ منظم. ܘܬܡܐ ܟܐ ܡܚܙܐ ܗܘܐ ܙܟܘܬܐ، ܝܥܢܝ انتصار، الخير ܕܐܟܝ ܐܡܪܚ ܠܗ، على الشر، ܛܒܬܐ ܥܠ ܒܝܫܬܐ. ܠܐܟܐ ܒܥܝܢ ܐܣܪܢ ܚܕ ܡܢܕܝ ܪܒܐ ܣܘܕܢܐ، ܝܕܥܝܬܘܢ ܩܡܘܕܝ ܐܗܐ ܫܘܪܐ ܥܒܕܝ ܗܘܘ. ܘܐܕܝܘܡ ܝܘܡܐ ܕܘܓܠܐ ܫܩܝܠܐ ܝܬܘܢ ܣܣܐ ܕܓܠܝܬܘܢ. ܦܐ ܝܘܡܐ ܕܕܘܓܠܐ، 6 ܐܦܪܝܠ ܝܢ ܝܠܗ، ܟܬܒܐ ܕܢܝܣܢ، ܐܣܝܪܐ ܝܠܗ ܒܕܐܗܐ ܝܘܡܐ. ܚܪܬܐ ܒܬ ܐܬܚ ܒܦܘܫܩܐ ܐܚܪܢܐ. ܕܘܓܠܐ ܩܐ ܒܢܝܣܢ، ܐܝܟ ܕܡܘܕܟܪܝ ܡܢ ܕܐܗܐ ܝܘܡܐ، ܗܪ ܒܗܝ ܥܕܢܐ ܐܝܬܢ ܪܒܐ ܫܘܥܝܬ̈ܐ، ܪܒܐ ܡܢܕܝܢ̈ܐ. ܢܐܡܪ ܚܕܟܡܐ ܡܢܝܗܝ، ܚܕ ܬܪܝ ܬܠܬܐ، ܟܪܝܘܬܐ ܘܦܢܝ. ܚܕܐ ܡܠܟܬܐ ܒܒܠܝܬܐ، ملكة بابلية، ܟܬܒ ܠܗ ܥܠ ܠܘܚܐ ܕܒܩܘܪܐ، ܥܠ ܠܘܚܐ ܕܒܩܘܪܐ ܟܬܒ ܠܗ: ܗܘ ܡܣܟܢܐ ܐܬܐ ܘܚܦܪ ܠܗ ܐܗܐ ܩܒܘܪܝ، ܝܢ ܒܝܬ ܩܒܘܪܝ، ܒܬ ܚܙܐ ܓܘܗ ܘܦܬܚ ܠܗ ܒܝܘܡܐ ܕ1 ܒܢܝܣܢ، ܒܬ ܚܙܐ ܚܕܐ ܕܘܠܬܐ ܓܘܗ. ܗܠܒܬ ܐܗܐ ܡܠܟܬܐ ܒܣܦܪܐ ܝܠܗ ܐܢ ܒܩܒܘܪܐ ܝܠܗ ܐܬܐ ܚܝܐ. ܗܝܟ ܚܕ ܝܠܗ ܒܣܒܪܐ، ܠܝܬ ܠܗ ܐܠܝܘܬܐ، جرأة، ܩܕ ܐܬܐ ܦܬܚ ܠܗ ܐܗܐ ܒܝܬ ܩܒܘܪܐ ܘܚܙܐ ܗܝ ܕܘܠܬܐ ܡܘܕܝ ܝܠܗ ܓܘܗ. ܗܠ ܥܕܢܐ ܕܐܬܐ ܠܗ ܡܠܟܐ ܕܪܝܘܣ، ܠܐ ܗܘ ܕܪܝܘܣ ܕܝܢ. ܕܪܝܘܣ ܦܪܣܝܐ، ܕܪܝܘܣ ܦܪܣܝܐ ܡܢ ܒܬܪ ܢܦܠܬܐ ܕܒܒܠ، ܫܢܬܐ 539 ܩܕܡ ܡܫܝܚܐ. ܘܦܬܚ ܠܗ ܒܝܬ ܩܒܘܪܐ. ܡܘܕܝ ܚܙܐ ܠܗ ܓܘܗ؟ ܚܙܐ ܠܗ ܕܟܬܘܬܐ، ܐܢ ܠܐ ܗܘܬ ܪܒܐ ܛܡܥܟܐ، ܠܐ ܥܒܕܬ ܗܘܐ ܫܓܘܫܝܐ، ܡܣܩܕܬ ܗܘܐ ܒܠܐ ܘܪܗܬܘܬܐ ܕܐܢܫ̈ܐ ܡܝ̈ܬܐ. ܒܘܬ ܕܐܗܐ ܠܐ ܩܢܐ ܠܘܟ، ܐܡܪܐ ܝܠܗ ܩܐ ܡܠܟܐ، ܠܐ ܩܢܐ ܠܘܟ ܫܒܘܩ ܠܝ ܦܣܐ ܝܢ ܦܫܟܐ ܕܣܟܠܘܬܐ. ܡܢ ܗܘ ܝܘܡܐ ܫܪܐ ܠܗ ܐܗܐ ܩܨܬ ܕ1 ܒܢܝܣܢ، ܕܘܓܠܐ ܕ1 ܒܢܝܣܢ. ܫܘܥܝܬܐ ܕܬܪܝ ܒܐܡܪܐ ܝܠܗ، ܓܘ ܦܪܢܣܐ ܦܝܫܐ ܝܘܚ ܚܫܝܒܐ ܪܫܝܬܐ، ܚܫܘܒܬܐ ܪܫܝܬܐ ܦܪܢܣܝܬܐ، ܗܠ ܫܢܬܐ ܕ1564، ܐܝܢܐ ܐܬܐ ܠܗ ܡܠܟܐ ܫܪܠ ܬܫܥܝܐ، شارل التاسع، ܘܫܘܚܠܦ ܠܗ ܠܚܕ ܩܢܘܢ ܬܪܝܢܐ، ܘܡܢ ܗܝ ܥܕܢܐ ܦܝܫܬܐ ܝܕܝܥܬܐ ܟܠܒܐ ܕܢܝܣܢ ܐܡܪܚ ܠܗ، ܪܫ ܫܢܬܐ ܕܘܓܠܐ. ܓܘ ܝܘܪܘܦ، ܡܢ ܫܢܬܐ 1000 ܗܠ 1400، ܟܐ ܛܫܝ ܗܘܘ ܠܗ ܩܝܡܬܐ ܕܡܪܬܝ ܡܪܝܡ ܒܬܘܠܬܐ. ܐܬܪ̈ܘܬܐ ܐܚܪ̈ܢܐ ܟܐ ܡܬܒܝ ܗܘܘ ܚܕ ܦܪܕܐ ܥܠ. ܗܠܒܬ ܐܗܐ ܡܕܡܘܝܐ ܝܗܘܐ باختفاء، ܕܐܟܝ ܕܐܡܪܝ، ܐܠܗܐ ܡܪܕܘܟ ܝܢ ܐܫܘܪ. ܪܒܐ ܡܢ ܥܝܕ̈ܐ ܐܕܝܘܡ ܝܘܡܐ ܐܚܢܢ ܡܦܠܘܚܐ ܝܘܚ ܓܘ ܥܕܬܢ ܐܘܡܬܢܐܝܬ ܘܬܘܕܝܬܢܐܝܬ. ܝܥܢܝ ܐܢ ܐܬܢ ܗܡܙܡܢ ܒܨܝ ܪܒܐ ܝܢܐ. ܚܕ ܡܢܝܗܝ ܫܩܠܚ ܠܗ ܡܘܣܪܕܝܠ. ܐܡܪܚ ܠܗ ܡܘܣܪܕܝܠ. ܝܥܢܝ ܐܡܪܚ ܠܗ ܡܝ̈ܐ ܣܪܝܕܐ ܠܐܘܪܚܐ ܕܐܠܗܐ. ܗܠܒܬ ܪܒܐ ܡܢܘܟܘܢ ܝܕܥܝ ܠܗ ܩܨܬ. ܡܪܝܙܬܐ ܕܡܝ̈ܐ، ܥܕܢܐ ܕܐܠܗܐ ܬܡܘܙ ܨܠܐ ܗܘܐ ܠܫܝܘܠ ܟܣ ܐܪܫܟܝܓܠ، ܚܬܐ ܕܥܫܬܪ، ܝܗܘܐ ܨܠܝܬܐ ܝܘܡܐ ܡܝܬܐ ܩܐ ܥܫܬܪ، ܬܡܐ ܗܘܐ ܠܗ ܚܕ ܫܪܛ، ܓܪܓ ܐܬܐ ܚܕ ܦܪܨܘܦܐ، ܩܨܬ ܝܪܝܟܬܐ ܝܠܗ، ܓܪܓ ܐܬܐ ܚܕ ܦܪܨܘܦܐ، ܩܡ ܠܗܘܢ ܚܠܩ ܠܗܘܢ ܚܕ ܦܪܨܘܦܐ، ܡܬܠ ܠܗ ܚܘܒܐ ܕܐܪܫܟܝܓܠ، ܚܬܐ ܕܥܫܬܪ، ܬܡܐ ܗܘܐ ܠܗ ܚܕ ܫܪܛ، ܟܠ ܡܢܕܝ ܛܠܒܬܘܢ، ܟܠ ܡܢܕܝ ܛܠܒܬܘܢ ܡܢܝ، ܒܣ ܐܗܐ ܡܛܠܒ ܠܐ ܛܠܒܬܘܢ ܡܢܝ. ܒܘܬ ܗܕܐ ܐܘܦ ܐܢܐ ܚܕ ܡܛܠܒ ܒܥܝܢ ܛܠܒܢ ܡܢܘܟ، إنه ܥܕܢܐ ܕܐܢܐ ܪܦܢ ܘܕܡ ܚܐܪܘܬܐ ܩܐ ܥܫܬܪ، ܒܬ ܐܬܐ ܚܕ ܦܪܨܘܦܐ ܐܚܪܢܐ ܫܪܐ. ܡܢܝ ܒܬ ܐܬܐ ܫܩܠ ܥܫܬܪ ܠܗܘܢ؟ ܗܠܒܬ ܒܬ ܬܠܩܐ ܒܓܘܪܐ، ܒܒܥܠܗ. ܬܡܐ ܗܠܒܬ ܥܪܩ ܠܗ ܬܡܘܙ، ܗܠ ܩܡ ܕܒܩܝ ܠܗ ܩܡ ܡܕܪܝ ܠܗ. ܐܫܬܐ ܝܪ̈ܚܐ ܗܘ ܨܠܐ ܗܘܐ ܐܠܬܚ، ܘܚܪܬܐ ܡܢ ܒܬܪ ܐܫܬܐ ܝܪ̈ܚܐ ܥܣܩ ܗܘܐ، ܕܪܐ ܗܘܐ ܥܫܬܪ ܬܡܐ. ܐܗܐ ܝܘܡܐ ܓܘ ܫܘܥܝܬ̈ܐ، ܓܘ ܗܘܡܣ̈ܐ، ܐܝܟ ܕܝܢܐ ܡܕܟܘܪܐ ܒܟܬܒܐ ܒܠܫܢ̈ܐ ܦܪ̈ܝܫܐ، ܟܕ ܒܐܡܪܐ ܝܢܐ ܡܢ ܕܗܘ ܝܘܡܐ ܐܬܝܐ ܝܠܗ ܐܗܐ ܩܨܬ ܐܬܝܐ ܝܠܗ ܕ1 ܒܢܝܣܢ. ܕܗܘ ܝܪܚܐ ܕܢܝܣܢ، ܩܡܘܕܝ؟ ܣܒܒ ܒܐܣܩܐ ܝܠܗ ܡܢܝ؟ ܬܡܘܙ. ܒܐܣܩܐ ܝܠܗ ܬܡܘܙ ܠܥܠ، ܥܡ ܟܝܢܐ ܘܕܘܢܝܐ ܦܪܣܐ ܝܠܗ ܩܝܢܘܬܐ ܘܘܪܕܐ ܘܫܢ̈ܐ ܘܫܪܟܐ ܘܫܪܟܐ. ܗܠܒܬ ܕܩܢܐ ܕܢܝܣܢ ܟܠܘܟܘܢ ܫܡܝܥܐ ܝܬܘܢ ܒܣ ܓܘ ܓܪܒܝܐ، ܘܐܝܬ ܡܢܕܝܢ̈ܐ ܐܚܪ̈ܢܐ ܠܐ ܒܥܝܢ ܢܦܠܢ ܒܬܪܗ. ܐܝܢܐ ܩܕ ܐܬܚ ܝܕܥܚ ܡܐܝܟܐ ܝܠܗ ܐܬܝܐ ܐܗܐ. ܟܬܒܢ ܩܬܘܟܘܢ ܡܢ ܠܐܟܐ ܒܚܦܨ ܝܕܥܝܬܘܢ، ܚܫܒܢܝܬܘܢ ܘܚܘܝܐ ܒܠܘܟܘܢ ܗܡܫܐ. ܣܘܪܓܕܐ ܩܕܡܝܐ، ܐܝܬܢ ܬܪܝ ܣܘܪܓܕ̈ܐ، ܬܪܝ ܬܪܩܘܢܝ̈ܐ. ܣܘܪܓܕܐ ܩܕܡܝܐ ܝܠܗ 2638، 2638. ܡܘܕܝ ܝܠܗ ܐܗܐ ܡܢܕܝ؟ ܐܗܐ ܡܢܕܝ ܡܘܕܝ ܝܠܗ؟ ܗܠܒܬ ܐܗܐ ܡܢܕܝ ܠܐ ܝܠܗ ܡܢ ܓܝܒܝ، ܠܐ ܝܠܗ ܡܢ ܓܢܝ، ܐܠܐ ܡܢܕܝ ܕܝܘܢ ܩܪܝܐ. ܘܐܝܬ ܬܐܘܪ̈ܝܐ ܦܪ̈ܝܫܐ ܦܪ̈ܝܫܐ. ܐܗܐ ܣܝܩܘܡܐ ܡܥܢܝܐ ܕܝܗ ܝܠܗ ܫܢ̈ܐ ܕܫܘܠܛܢܐ ܕܬܡܢܝܐ ܡܠܟ̈ܐ ܩܡ ܛܘܦܢܐ. ܬܡܢܝܐ ܡܠܟ̈ܐ ܩܡ ܛܘܦܢܐ. ܗܠܒܬ ܐܝܬ ܡܢܕܝܢ̈ܐ ܐܚܪ̈ܢܐ ܐܢܝ ܒܬ ܓܕܡܢ ܠܗܘܢ. ܗܕܝܐ ܐܢ ܐܬܢ ܡܬܢ plus ܡܢܗ، ܡܙܝܕܢ ܥܠܗ 2112. 2000، ܡܓܕ ܬܡܐ، ܚܘܬܐ ܡܬܘ. 2112. ܐܗܐ ܣܝܩܘܡܐ ܝܠܗ ܫܢ̈ܐ ܕܫܘܠܛܢܐ ܕܡܠܟ̈ܐ ܕܐܘܪ ܩܡ ܡܫܝܚܐ. ܐܘܪ ܗܠܒܬ ܩܡ ܡܫܝܚܐ ܗܘܐ. ܗܕܝܐ ܐܬܢ ܡܙܝܕܢ ܠܕܐܗܐ ܣܝܩܘܡܐ سلسلة، ܝܥܢܝ ܝܠܗ السلسلة الثالثة، ܫܫܠܬܐ ܬܠܝܬܝܬܐ ܕܐܘܪ. ܡܙܝܕ ܥܠܗ 2017. ܗܕܝܐ ܐܢ ܓܡܥܚ ܠܗܘܢ ܐܢܐ، ܒܬ ܦܠܛܝ 6767. ܓܡܥܝ. 7000. ܠܐ، ܬܐ ܟܬܒ، ܐܢܐ ܡܝܪܝ ܬܐ ܟܬܝܒܐ، ܠܐ ܚܫܒܢ. ܗܕܝܐ ܐܙܠܢ ܠܫܒܥܝܬܐ ܬܪܝܢܝܬܐ، ܐܘܦ ܐܝ ܡܚܕܝܐ ܝܠܗ، ܐܝܢܐ ܐܝܢ ܝܠܗ ܒܘܬ ܐܬܘܪ ܥܫܬܪ. 2410 ܟܬܒ. 2410، ܐܗܐ ܡܘܕܝ ܝܠܗ؟ ܝܕܥܝܬܘܢ ܡܘܕܝ ܝܠܗ؟ ܡܢܝ ܡܢܘܟܘܢ ܝܕܥ ܡܘܕܝ ܝܠܗ؟ ܫܒܘܩ ܡܢ ܬܪܝ ܪܒܝ ܩܫܐ ܕܝܢܐ ܠܐܟܐ، ܠܐ ܒܥܝܢ، ܐܢܝ ܝܕܥܝ ܠܗ. ܪܒܝ ܐܒܪܗܡ. Okay. ܐܗܐ ܝܠܗ ܫܢ̈ܐ ܕܫܘܠܛܢܐ ܕܬܡܢܝܐ ܡܠܟ̈ܐ ܩܡ ܛܘܦܢܐ. Okay? ܣܝܩܘܡܐ ܬܪܝ ܝܠܗ 2840. ܗܠܒܬ ܚܕܟܡܐ ܒܐܡܪܐ ܝܢܐ 2000، ܚܕ ܣܗܡܐ ܒܐܡܪܐ ܝܢܐ 2350. ܐܝܐ ܡܘܕܝ؟ 4050. ܫܘܪܝܐ ܕܫܢ̈ܐ ܕܡܠܟܘܬܐ ܕܫܘܠܛܢܐ ܐܟܕܝܐ ܐܬܘܪܝܐ. ܚܕܟܡܐ ܕܘܟܢ̈ܐ 50 ܝܢܐ ܟܬܝܒܐ، ܚܕܟܡܐ ܕܘܟܢ̈ܐ 40 ܝܢܐ ܟܬܝܒܐ. ܐܬܚ ܡܙܝܕܚ ܥܠܗ 2017. 2017. نفس النتيجة. ܗܕܝܐ ܐܗܐ ܣܝܩܘܡܐ ܪܒܐ ܨܦܝܝ ܚܙܐ ܠܘܟܘܢ، ܗܠܒܬ ܐܝܬܢ ܬܐܘܪ̈ܝܐ، ܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܓܗ ܟܠ ܚܕ ܡܨܝܬܐ ܕܝܗ ܘܝܘܠܦܢܐ ܕܝܗ ܩܕ ܡܙܒܛ ܐܗܐ ܡܢܕܝ. ܐܢ ܚܕ ܒܩܪܘܟܘܢ ܐܗܐ ܡܢܕܝ ܓܪܓ ܟܬܒܬܘܢ. ܐܢܐ ܛܘܒܐ ܕܗܘܐ ܠܝ ܥܕܢܐ ܩܝܡܐ، 2 ܣܥܬ̈ܐ ܩܕ ܗܡܙܡܢ ܠܗ، ܣܒܒ ܥܒܝܕ ܠܝ ܚܕ ܟܬܒܐ ܩܕ ܟܝܦܐ ܬܘܬܐ ܝܠܗ ܒܘܬ ܝܘܡܐ ܕܐܫܥܢܐ ܡܐܝܟܐ ܐܬܝܐ ܘܕܐܟܝ ܘܪܒܐ ܡܢܕܝܢ̈ܐ ܝܠܗ. ܐܝܢܐ ܩܕ ܚܬܡܢ ܠܗ ܗܡܙܡܬܝ، ܒܥܝܢ ܐܡܪܢ ܚܕܘܬܐ ܪܒܬܐ ܝܠܗ ܕܟܐ ܡܬܦܩ ܠܢ، ܡܬܦܩܝ ܠܢ، ܝܥܢܝ ܡܬܦܩ ܠܢ، ܡܬܦܩܝ ܠܢ ܬܠܬܐ ܥܒܕܢ̈ܐ، ܬܠܬܐ مناسبات. ܐܘܡܬܢܝ̈ܐ، ܥܡ ܥܘܕܠܐ، ܐܝܟ ܕܐܗܐ ܒܝܬܐ. ܘܐܘܦ ܬܘܕܝܬܢܝ̈ܐ ܦܪ̈ܝܫܐ، ܕܐܢܝ ܡܬܩܝ ܠܢ ܓܘ ܒܝܬܐ ܬܘܕܝܬܢܝܐ. ܗܪ ܒܗܝ ܥܕܢܐ ܒܥܝܢ ܐܡܪܢ ܠܗ، ܝܠܗ ܦܫܡܬܐ ܓܘܪܬܐ ܕܗܘ ܒܘܪܒܙܐ ܐܝܟ ܛܒܘܚܝܬ̈ܐ ܘܝܗܠܐ ܪܚܩܐ ܡܢ ܚܕܕܐ ܘܓܘ ܚܕܐ ܡܕܝܢܬܐ. ܐܗܐ ܦܫܡܬܐ ܓܘܪܬܐ. ܩܡܘܕܝ ܐܡܪܐ ܐܗܐ ܚܒܪܐ؟ ܐܕܝܘܡ ܝܘܡܐ ܐܝܬܠܢ ܐܪܒܥܐ ܥܘܗܕܢ̈ܐ ܕܙܝܘܚܐ ܝܢܐ ܒܝܘܡܐ ܕ1 ܒܢܝܣܢ. ܩܡܘܕܝ؟ ܠܐ ܝܢܐ ܐܢ ܥܘܗܕܢ̈ܐ، ܝܢ ܐܢ ܓܒ̈ܐ ܐܡܪܚ، ܝܢ ܐܢ ܫܘܬܐܣ̈ܐ ܐܡܪܚ، ܠܐ ܝܢܐ ܟܠ ܚܕ ܓܘܫܡܐ؟ ܟܠ ܚܕ ܓܘܫܡܐ ܝܢܐ ܐܘܡܬܢܝܐ. ܗܘ ܓܘܫܡܐ ܠܐ ܗܘܐ ܠܗ ܬܓܙܬ ܘܦܠܛ ܠܗ، ܟܠܦܬ ܠܗ ܡܢ ܐܘܪܚܐ. ܒܘܬ ܗܕܐ ܐܗܐ ܬܚܘܝܬܐ ܟܐܡܪܘ ܝܢ بديهة ܫܪܘܪܐ ܝܠܗ ܕܡܢܬܝܬܢ ܪܒܐ ܥܣܩܐ ܝܠܗ. ܡܢܬܝܬܢ ܪܒܐ ܥܣܩܐ ܝܠܗ. ܗܝ ܗܪ ܒܣ ܝܠܗ ܕܡܛܚ ܠܚܕ ܐܚܪܢܐ. ܘܓܪܓ ܝܕܥܚ، ܟܠܘܟܘܢ ܝܕܥܝܬܘܢ، ܕܚܝܠܐ ܝܠܗ ܡܒܘܥܐ ܕܚܘܝܕܐ. ܚܝܠܐ ܝܠܗ ܡܒܘܥܐ ܕܚܘܝܕܐ. ܝܐ ܪܒ، ܪܡܐ ܝܘܚ ܐܚܢܢ ܡܒܘܥܐ، ܪܡܐ ܝܘܚ ܣܘܟܠܐ ܕܚܘܝܕܐ. ܐܚܬܘܢ ܝܕܥܝܬܘܢ ܠܗ ܒܣ ܡܢܝ. ܥܕܬ̈ܐ، ܓܒ̈ܐ، ܫܘܬܐܣ̈ܐ، ܦܪ̈ܨܘܦܐ، ܓܪܘܦܬ̈ܐ، إلى آخره. ܗܝܓܗ ܒܬ ܡܛܚ ܗܘܐ ܗܠܒܬ ܠܫܪܪܬܐ ܕܙܕܩܢ، ܐܢ ܝܕܥܚ ܗܘܐ ܣܘܟܠܐ ܕܚܘܝܕܐ ܡܘܕܝ ܝܠܗ، ܠܐ ܚܕ ܟܐܦܐ ܐܚܪܢܐ. ܒܬ ܡܛܚ ܗܘܐ ܠܚܕ ܫܡܐ، ܠܚܕ ܢܝܫܢܐ، ܘܬܚܘܬ ܛܠܢܝܬܐ ܕܚܕܐ ܐܬܐ. ܫܒܘܩ ܕܗܘܝ، ܒܘܬ ܗܕܐ ܒܚܘܬܡܐ ܒܥܝܢ ܐܡܪܢ، ܫܒܘܩ ܕܗܘܝ ܟܠܝܗܝ ܝܘܡܢ̈ܐ ܕܚܝܢ ܕܘܡܝܐ ܕܝܘܡܢ̈ܐ ܕܢܝܣܢ، ܕܝܠܗ ܡܠܟܐ ܕܝܪ̈ܚܐ ܘܫܢ̈ܐ ܒܕܪܐ، ܐܝܟ ܚܕ ܝܪܚܐ ܡܩܘܕܫܐ. ܘܐܗܐ ܝܪܚܐ ܝܠܗ، ܐܝܬܠܗ ܚܕ ܫܘܦܐ ܪܒܐ ܓܘܪܐ ܓܘ ܟܬܒ̈ܐ ܩܕܝܫ̈ܐ. ܠܐ ܒܣ ܕܝܢ، ܐܠܐ ܕܢܘܟܪ̈ܝܐ ܙܐ. ܐܢ ܝܘܚ ܡܗܘܡܢ̈ܐ ܒܐܝܬܘܬܐ ܕܐܘܡܬܐ ܐܬܘܪܝܬܐ، ܒܕܟܝܘܬܐ ܘܨܦܝܘܬܐ ܘܫܪܝܪܘܬܐ، ܗܘ ܝܘܡܐ ܒܬ ܡܛܚ ܐܚܢܢ ܠܫܪܝܪܘܬܐ ܕܙܕܩܢ ܐܝܟ ܒܥܡܪܐ، ܘܠܐ ܗܘܝ ܐܢܐ ܙܘܝܚ̈ܐ ܕܐܗܐ ܝܘܡܐ، ܠܐ ܗܘܝ ܙܘܝܚ̈ܐ ܕܐܗܐ ܝܘܡܐ ܒܣ ܒܕܐܗܐ ܥܘܡܪܐ ܕܝܘܚ ܐܚܢܢ. ܟܐܢܐ ܥܠܝܡܐ، ܩܡ ܩܕܫܐ ܚܕ ܗܡܙܡ ܗܘܐ ܠܗ ܐܡܪܗ، ܕܥܬܝܕ ܒܘܬ ܠܫܢܐ ܪܒܝ ܩܫܐ ܐܡܪܗ، ܒܬܪ ܚܕ 20 30 ܫܢ̈ܐ ܠܫܢܢ ܒܬ ܢܒܠ، ܒܬ ܦܪܩ، ܣܒܒ ܐܕܝܘܡ ܝܘܡܐ أمية ܟܣܠܢ ܝܠܗ 95 ܓܘ 100. ܒܘܬ ܗܕܐ، بالنسبة ܩܬܝ، ܩܬܝ ܡܘܟܪܒܐ ܕܐܗܐ ܝܘܡܐ ܕܕܓܠܐ، ܦܚܘܠܐ ܝܘܢ. ܘܕܝܠܗ ܡܘܟܪܒܝ، ܒܛܠܒܢ ܩܬܝ ܛܠܒ ܦܚܠܬܐ ܡܢܝ. ܘܠܐ ܛܠܒ ܦܚܠܬܐ، ܒܬ ܐܡܪܢ ܐܢܬ ܕܓܠܬ، ܕܓܠܬ ܕ1 ܒܢܝܣܢ ܒܣܝܡܐ ܪܒܐ.